ሓይሳም ወሓይሳት መተቅብለት ቴሌቪዝዮን ኤሪትርያ፣ ቀዝረት ሰላመትና ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሳዕድ አና። ከዘ በዐበይ አርእሱ እግል አንብት። ረኢስ ኢሰያስ አፈወርቂ እብ መናሰበት ሰነት ሐዳስ ልእከት አሰናይ ሓለፈ። ክርን ገቢል ኤሪትርያ ዕልብ 45 ዝክረት መትአሳሳ ምስል ደረሳ መድረሰት ሕጁባም አብርሃ ባህታ ዐየደት። ዲብ ምዴርየት ፎሮ እት ወራታት ደሪስ ወአድረሶት ገብእ ለህሌት ፊራሮ ተቅይር ተአመጽእ ክም ህሌት ሸርሐ። ማሊ፣ ኒጀር ወቡርኪነፋሶ ዕላቀተን ክም ለአተርዳ እብ ድግማን አከደያ። ቅብለት ኮርያ ሽቢህ ጀዚረት ኮርያ ሐርብ ክም ኢሰርራ ሐዘረት። እት ጀምሁርየት ግብለት አፍሪቃ ብቆት ተርቅ ከሳር አዳም ወምተለካት አትሌት። ተፋሲል አክባር። ረኢስ ኢሰያስ አፈወርቂ እብ መናሰበት ሰነት ሐዳስ ልእከት አሰናይ ሓለፈ። ታምም ጽበጡ እንዴ ተላ ልትቀደም። ልእከት ሰነት ሐዳስ። እብ መናሰበት ሰነት ሐዳስ ናይ ሰነት 2024 እግል ሸዐብ ኤሪትርያ እት ቀበት ዐድ ወካርጅ ወእግል ቅዋት ድፍዑ አሰናይና ወትምኔት ሰኔት። ሰነት 2023 እብ ደረጀት አቅሊም ወቃራት ጠቢዐተይት ወእብ አዳም ለአትሸቄት ብቆት ኢመስኩበት ወሐርብ ስላሕ ለበዝሐ ዲባ ሰነት ተ ለዐለት። ዲብ እሊ ኢመስኩበት ለበዝሐ ዲባ ሓለት፣ ሸዐብ ኤሪትርያ ሕስን ወሕደቱ ወመስኩበቱ እንዴ ዐቅባ፣ ሰላሙ ወስያደቱ እንዴ አድመና፣ እት ኩሉ መጃላት ክም ዲማ ትሩድ ናይ መጋብሀት ወዐውቴ ዐዋዲ አከደ ከሀላ። ሰነት 2024 ህዬ እግል ዐማር ዳይም ወመትቀዳም ለንትበገስ ዲባ፣ ለሔሰ አብካት እግል ትፍተሕ እግልና ሰኔት ትምኔቼ እት ሸርሕ፣ መብሩክ ሰነት ሐዳስ ወበዓላት ልደት ዐውቴ እግል ገቢል። ክርን ገቢል ኤሪትርያ 45ይት ሰነት ዝክረት መትአሳሳ ዮም 31 ዲሰምበር ምስል ደረሳ መድረሰት ሕጁባም አብርሃ ባህታ ዐየደት። ተፋሲል እሊ ከበር ምን መንሱር ዑስማን ታብዑ። ዲብላ እብ ለትፈናተ ዕፌ ለትነየረት ዓደት፣ ዲብ ውዛረት እዕላም ምዲር ዓም ቅስም ራድዮ አሰይድ ግርማይ በርሄ፣ መራሕል ወተጠውር ክርን ገቢል ኤረትርያ ክም ዔማት ሐብረ አማን ለትዓዴቱ መታክል፣ እት ዐውተ ንዳል ስላሕ ሸዐብ ኤረትርያ ለዐላ እግለ ዶር ውቁል፣ ወዲብ በራምጅ ብንየት ወጠን ወድዩ ለዐለት አበርካት ተውዴሕ ሐቆ ለቀደማ፣ ለዒድ እግል ልትነየር ለወደው ጀሃት ሐምዴሆ ቀደማ። ምዲር መድረሰት ሕጁባም አብርሃ ባህታ መምህር ገረዝግሄር ገሬሱስ እት ለአስመዐየ ከሊመት፣ መትአሳስ ክርን ገቢል ኤረትርያ እግል ሸዐብ ኤረትርያ ክርን ብሸራት ወዐውተ ክም ዐለት ሐቆ ለሸርሐ፣ ዝክረት 45ይት ሰነት መትአሳሳ፣ ዲብ መድረሰቶም እግል ትግባእ እግለ ክርን ገቢል ኤረትርያ ምስል ሕጁባም ለበ ዕላቀት ትርድት ለተአርኤ ተርጀመት ዐባይ ለበ ክምተ ሐበረ። ምን ሰልፋያም ሰሓፊን ክርን ገቢል ኤረትርያ አሰይድ አስመሮም ሀብተማርያም እብ ጀሀቱ፣ ሄራር ታሪክ ክርን ገቢል ኤረትርያ ዲብ ሸዐብ ወምናድል ለዐለ እግሉ ዶር ክምሰልሁመ፣ አባይ እግል ለዓፍና ወለአብድያ ለወደዩ ጅሁዳት ፈዳበት ዲብለ መደት ለሀ ለዐለው መሀንድሲን ሓካ። ዲብለ መናሰበት መሻርከት፣ ዲብ መድረሰት ሕጁባም አብርሃ ባህታ ለልሰርገል ወራታት ወጥባዐት ብረይል ወብዕድ ለከምከመ ጽበጥ ዐፈው። ክርን ገቢል ኤረትርያ፣ ዲብ ሄለል ጃንዋሪ ናይ ሰነት 1979 ተአሰሰት። ነሐምደኪ መንሱር ዑስማን። ዲብ ምዴርየት ፎሮ ወራታት ደሪስ ወአድረሶት እግል አደቀቦት ገብእ ለህሌት ፊራሮ፣ እብ ፍዕል ተቅይር ታመጽእ ክም ህሌት መስኡል መዳርስ ለምዴርየት መምህር እስማዒል ዐሊ ሸርሐ። እግል ሬናት ተሀበዮ ሐብሬ መምህር እስማዒል፣ መትመዳድ መዳርስ ምን ሰነት 2014 አስክ ሰነት 2003 እብ 33 ምእተይት ክም ዐባ፣ ዐፍወን፣ ምን ሰነት 2014 አስክ ሰነት 2023 እብ 33 ምእተይት ክም ዐባ፣ ምንላ ክደማት ለለሀይባ መአሰሳት ተዕሊም ህዬ እብ ገበይ ጥውር ለትበነያ ሰለስ መአንብተይት ወሐቴ ረውደት ክም ብዲበን አፍሀመ። መጥመጦርላ መትመዳድ ተዕሊም መሻረከት ደረሳ እግል ዐበዮት እብላ ገብአ ወራታት ንዙምመ እት ቀበት 10 ሰነት እብ 38 ምእተይት ዐቦት ክም አርአ ሐበራ። ኢመትከምካም ደገጊት እግል ወራታት ደሪስ ወአድረሶት ምንላ መሻክል ከላ ከልቆ አግዳ መሕገዝ ክምቱ ለሐበራ መምህር እስማዒል፣ ዲብ ኩለን እዳራት ደዋዬሕ ምን ዐግሎ ተዕሊም ራይማም ለህለው ዕምሮም ምን 9 እስክ 14 ሰነት ላቶም አጀኒት ሕፍዝ እንዴ ገብአ ዲቦም እት በርናምጅ ዐረዮት ክም ለአቱ ክም ገብአ ወለጅህድ ትሉሉይ ክምቱ ሐበራ። በርናምጅ ምህሮ ዐባዪ እባ ከስስ እብላ ገብአ ርሒብ አትፋዝዖት ዲብ ለትከምከመ ደገጊት ቅዌት ለአብዳ ክም ይሀለ ሐቆለ ሐበረ፣ መትከምካም ደገጊት እብ ገበይ ዋስዐት እግል ልትከደም ዲቡ አትፋቀደ። ዲብ 14 እዳራት ደዋይሕ ምዴርየት ፎሮ፣ 11 ረውደት፣ 24 ናይ መአንብተይት፣ 10 ናይ ምግበይት ደረጀት ወሐቴ ናይ ካልአይት ደረጀት፣ እብ ዓመት 46 መአሰሳት ተዕሊም ህለ። ሐረስቶት አቅሊም ምግብ እብ ተርቲብ ዝርአት ዲብ ረዘቆት እተይ ለአቡቱ መናፍዕት እንዴ ፈህመው እግል ልትነፍዖ ቡ፣ እት ዮም 28 ዲሰምበር ዲብ ንቃጥ ሐርስ ምዴርያት አስመረ ወጋላ ነፍሒ ዲብ ግረህ ሐረስቶት እተ ገብአ ተእሂል መትፋቀዲ ቀርበ። ዲብላ መናሰበት እብ ተርቲብ ለልትዘራእ፣ ምንላ እብ ገበይ ጥልቅት ለልትዘራእ ዲብ እተይ ናይ 80 ምእተይት ዐቦት ክም ለአመጽእ፣ ዲብ ውዛረት ሐርስ ውቁል በዐል መቅድረት አዝረአት አሰይድ ቦኽረጼን ሀብቴ ሐበራ። መክተብ ሐረስቶት ዲብ ግረህ ሐረስቶት እብላ ልብል ሀደፍ እብ ደረጀት ወጠን ዲብ ዐማር ብቅል ገብእ ለሀላ ወራታት፣ ሐረስቶት ምን ወጀዶት እተይ ወለዐል ዲብ ግርሆም ለልትረኤ ሕማማት ወባልዒን እብ ገበይ ቀላል እግል ልፍሆሞ ሰበት ለአቀድሮም፣ እብ ገበይ ንዝምት እግል ልትከደም እቡ ክምቱ ወደሐ። ወኪል ቅስም ሐርስ ወእርድ አቅሊም ምግብ አሰይድ አስራት ሀይሌ እብ ጀህቱ፣ ሐረስቶት አዝረአቶም ምን ሕማማት ባልዒን እግል ዳፍዖት ትሉሉይ ታያን ዲብ ወዱ፣ ሓለቱ ሰኒ እግል ልታብዖ፣ ከምሰልሁመ እብ ሰብ ምህነት ለልትሀየቦም ምክር ዲብ ሰርገሎት እግል ልክደሞ መክረ። ዲብላ ምን ኩለን ምዴርያት ለመጸው ሰብ ምህነት ዐማር ሐመሊ ወፍሬታት ለሐድረው ዲበ አምዕል፣ መናፍዕት ቀፎ ሰሙይ ዲብ ዐቦት እተይ መዐር፣ አግቡይ ሽቅየት ቀፎ ሰሙይ ወእዳረት ንህብ ለከስስ መሓደራት እብ ሰብ መቅደረት ሀየበ። ዲብ ምዴርየት ጋላ ነፍሒ ለህሌት መድረሰት ካልአይት ደረጀት እብራሂም ሱልጣን፣ 10 አዋልድ አንሳት ለብእቶም 28 አንፋር 35ይት ደውረት ክድመት ወጠን ፈዳብያም ደረሳ ጀዋይዝ ሀበት። ለጀዋይዝ ለነሰኡ ደረሳ ዲብ ወጠንያይ እምትሓን 2022 2023 ንቃጥ ሰኒ ለአምጸው ገብኦ እት ህለው፣ ምን 3 እስክ 4 ታምም ንቃጥ ለአምጸው ቶም። ምንላ ጀዋይዝ ለረክበው ስስ ምኖም ታመት 4 ንቁጠት ለአምጸው ክምቶም ተሐበራ። እት ዮም 30 ዲሰምበር እትላ ገብአት ዓደት፣ ሙዲርላ መድረሰት መምህር ሚልዮን ስምኦን፣ እግላ ጀዋይዝ ራክባም ለሀለው ደረጀቶም እንዴ ሐፍዘው እንዴ ኢልትሀመሎ ጅህዶም እግል ለአተላሉ ሐቆለ አትፋና፣ እግል ዋልዴኖም ወመደርሲኖም አሰናይኩም ቤላ። መስኡል ክዳማት ተዕሊም ዲብላ ምዴርየት መምህር ዳንኤል ሰለሙን ወመስኡል ውሕደት መዳርስ ካልአይት ደረጀት መዳርስ አቅሊም ምግብ መምህር ዮሐንስ ሰለሙን እብ ጀህቶም፣ መምህር ገበይ ተቅይር ለአረተ መድረሰት ህዬ አካን ተቅይር ክምቶም ሐቆለ ሐበራ፣ እግላ ጀዋይዝ ለአነሰአው እግል ልብጽሕዋ ለትትሐዜ ደረጀት እግል ልብጽሖ ጅህዶም እግል ለአተላሉ ትፋና። ከምተቅብለትና ሐቆለ ሐጫር ምተዕደይት ሙሲቀት ዲብ አክባር ካርጅ እግል ንትዐዴ። መርሐባ ብኩም እብ ድግማን። ማሊ፣ ኒጀር ወቡርኪና ፋሶ ናይ ዲብሎማስየት፣ እቅትሳድ ወናይ ዐስከርየት ዕላቃተን እግል ለአተርዳ ለወድያሁ ጅህድ ሕበር ክም ለአደቅባሁ እብ ድግማን ወደሐያ። ሩአሳእ ውዘራእ ናይ ሰልሲተን ለአድወል እት ዮም 30 ዲሰምበር ዲብ መዲነት ኒያሚ ኔጀር እትላ ወደው ህድግ፣ ድወሎም እብ ፍንቱይ አምን ዲብ አድመኖት ወእርሃብ ዲብ ክርዓት እብላ ተረዳ ከም ሸቅያ ሐብረው። ሰልሲተን ለድወል እርሃብ እግል ጋብሆት ቀደም እላ ናይ ሕበር ቅወት ዐስከርየት ክም አቄመያ ለልትዘከር ቱ። መነዘመት እቅትሳድ ድወል ምውዳቅ ጸሓይ አፍሪቃ ኤኮዋስ፣ እብ ወክድ ወክድ ዲብ ማሊ፣ ኔጀር ወቡርኪነ ፋሶ ሐቆላ ገብአ እንግላብ መኔዕ ክም ቀረረት ዲበን ለልትአመር እት ገብእ፣ ለድወል ለአጀረ ዲበን መሻክል እግል ልጋብሃ ክም ልትሳደየ ሕቡራት ህለያ። መተአታታይ ካርጅ ለዓርደ ለህለያ ሰልሲተን ለድወል ዲብ እርደን ፍርርት ለጸንሐት ቅወት ዴሽ ሕፍዝ ሰላም እግል ትፍገር ለነስአያሁ ቀራር እግል ብዕዳት ድወል መሰል ክም ገብእ፣ ምስል ለአቅሊም ምውዳቅ ጸሓይ አፍሪቅያ ለቀርቦ መሐልሊን ለሐብሮ። ዲብ ሽብህ ጀዚረት ኮርያ ሐርብ ለኢተርፍ ከምቱ፣ ርኢስ ቅብለት ኮርያ ኪም ጁን ኡን ዮም 31 ዲሰምበር ሐዘራ። ዴሽ ቅብለት ኮርያ ዲብ ለትወቀለ መዳሊት እግል ልጽናሕ እብ ድግማን ለአትፋቀዳ ርኢስ ኪም፣ ደውለቱ እት ሰነት 2024 ሰለስ ናይ ሐብሬ ሳተላይት ከም ትነዴ ሐበራ። ቅብለት ኮርያ ምልክየታ እግል ተአድምን ለትሰዴ ናይ ሐብሬ ሳተላይት እትለ ሐልፋ ወሬሕ ኖቨምበር እስክ ፈዳእ እብ ዐውቴ ከም ነድአት ተቃሪር ለአፍህሞ። ጠወሮት መቅደረት ዐስከርየት አግዳ ህዬ ሜሳይላት ናይ ሰነት 2024 ለትወቀለ አጅንደት ዐስከርየት ቅብለት ኮርያ ከምቱ ርኢስ ኪም እብ ተውሳክ አፍሀመ። እት ሰነት 2006፣ ከምሰልሁመ እት ሰነት 2017 ጀርቤ ነወውየት ለወዴት ቅብለት ኮርያ፣ እግላ ጀርቤ እት ሰነት 2024 እብ ድግማን እግል ቲደዩ ከም ትቀድር ዲብ ተሐብር ጻንሐት ተ። አሜሪካ ወመሻርከይታ ግብለት ኮርያ፣ ኢመስኩበት ሽብህ ጀዚረት ኮርያ ዲብ ሐርብ ለለአቴ ወራታት ወድያ ክም ሀለያ ቅብለት ኮርያ ሸክወታ እት ቀድም ጸንሐት። አሜሪካ ጽዋር ነወውየት ለልትወተድ ዲበን ሳብማሪናት፣ ገዛይፍ ጣይራት ሐርብ ዲብ ሽብህ ጀዚረት ኮርያ ሐቆላ ነድአት፣ ለኢመስኩበት ለትኬለመ እትጃህ እግል ትጽበጥ ናይ ቅሩብ ምተቅብለት ክም ሐዘረው ልትዘከር። እብሊ ህዬ ሽብህ ጀዚረት ኮርያ እት ሰነት 2024 ዲብ ሐርብ እግል ኢትእቴ ለሀሌት መቅደረት ውቅል ክምታ መሐልሊን ዐስከርየት ጌማም ሀይቦ። ዲብ ጀምሁርየት ግብለት አፍሪቃ ለጀሬት ብቆት ተርቅ ከሳር ናይ አዳም ወመምተለካት አትሌት። እብላ ዲብ መንጠቀት ክዋዙሉ ናታል ለጀሬት ጠቢዐተይት ብቆት እስክ እለ 21 ነፈር ክም ሞተው ለሐበራ ተቃሪር፣ ከበሮም ለበዳ ሰበት ህለው ዐደድ ማይታም እግል ሊዜድ ከም ቀድር ጌመመው። እብ ሰበብለ ብቆት ዝያድ 1400 ቤት ከም ደመራ፣ እብ ሰበብ እሊ ህዬ አላፍ አንፋር ከም ትሸዕተረው ተአመራ። ዲብ ጀምሁርየት ግብለት አፍሪቃ ዲብ አውርሐት ፌብርዋሪ ወጁን ናይ ሰነት 2023 እብላ ጀሬት ብቆት ተርቅ ናይ አዳም ወመምተለካት ከሳር ክም ተሌት ልትዘከር። እት ሰነት 2022 ዲብ ጀምሁርየት ግብለት አፍሪቃ እብላ ጀሬት እላ ለአትሸብህ ብቆት ዝያድ 400 ነፈር ከም ሞተው ተቃሪር ለአፍህሞ። ምተቅብለትና አክባር ቀደም ነአትም፣ አርእስ አክባር እግል እድገም እግልኩም። ርኢስ እስያስ አፈወርቂ እብ መናሰበት ሰነት ሐዳስ ልእከት አሰናይ ሓለፈ። ክርን ገቢል ኤሪትርያ 54ይት ዝክረት መትአሳሳ ምስል ደረሳ መድረሰት ሕጁባም አብርሃ ባህታ ዐየደት። ዲብ ምዴርየት ፎሮ እት ወራታት ደሪስ ወአድረሶት ገብእ ለህሌት ፊራሮ ተቅይር ተአመጽእ ክም ህሌት ሸርሐ። ማሊ፣ ኔጀር ወቡርኪነ ፋሶ ዐላቀተን ክም ለአተርዳ እብ ድግማን አከደያ። ቅብለት ኮርያ ሽብህ ጀዚረት ኮርያ ሐርብ ክም ኢሰርራ ሐዘረት። እት ጀምሁርየት ግብለት አፍሪቃ ብቆት ተርቅ ከሳር አዳም ወመምተለካት አትሌት። ከሐይሳም ወሐይሳት ምተቅብለትና አክባር ዲብለ ተማም ምስለ ተሌ በራምጃትና መታብዐት በኪተት ዲብ ንተምኔ ንሳራሕ።